କେତେ ମାସ ହଉଛେ? ମାସେ ହଉଛେ ଆରେ ଫୁଲେଇ ଦେଲ ନେ। ଇ ମାଗୋ। ଇବାରେ। ମହା ମୁସ୍କିଲ ରେ। ତମେ ତାର ମା କେଁ? ହାତୀ ଲେଞ୍ଜ। ହାତୀ ଲେଞ୍ଜ ହେଇକି, ମାନେ, ହାତୀ ଲେଞ୍ଜ ପଶାତି। କେତେ ଦିନ ହେଲା ରେ ମା? ହାତୀ ଲେଞ୍ଜ। ନୁନି କି ବାବୁ? ଇଟା ନୁନି କି ବାବୁ? ନୁନି ଆଜ୍ଞା। କାଏଁ ନାଁ ଦେଇଛ? ସୁନିତା। ସୁନିତା ମାଝୀ। ଏଇ, ଏଇଟା ଦେଖ ତ, ମୁଣ୍ଡି। ଏଇ। ମାସେ ହେଇଛେ କେଁ ଗୋ? ଏଇ। ଇଟା କେବେ ଫୁଡ଼େଇ ଦେଲ? କେତେ ମାସ ହେଲା କେ ଫୁଡ଼େଇ ଦେଲ? ଆଜ୍ଞା, ଏଟା ଆମର ଏମିତି ଅଛି ଆଜ୍ଞା, ସାନ ବେଲେ ବି ବେବି ଦେବେ। ସାନ ବେଲୁ ଏକା? ହଏ। ବଡ଼ ହେଲେ ତ ସେ ଡରି ଯିବ ନାଇଁ କି ଆଜ୍ଞା। ହଁ, ଚିଆଁବା ବୋଲିକିନା। ହଁ। ବୁଆ, ଏଡ଼ି ନାକଡ଼ି ବେଲୁଟା ଫୁଡ଼େଇ ଦଉଛ ଯେ ବୁଆ ଗୋ। ମା, ଡର ନି ଲାଗବାର୍ ତମକୁ ଗୋ? ଏଡ଼କି ସୁନ୍ଦରା ନୁନି ଗୁଟକେ ଦଉଛ ଯେ ପୁରା କଣା କରି ଦଉଛ ଯେ ତାର୍ ନାକ୍ କେ। ହଏ ଆଜ୍ଞା, ସାନ ବେଲେ କଣା କରଲେ ଏକା ସେ ବଡ଼ ତ କାଢ଼ି ଦେବ ନାଇଁ କି ଆଜ୍ଞା। ଏଟା ଦେଖ। ଏ ଦେ, ଆପଣ ମାନେ ତ ନି କାଢ଼ବାର୍, ପିନ୍ଧିଛନ୍। ଆମେ ହେଲେ କାଢ଼ବୁ ତ ଆଜ୍ଞା। ତାର୍ ମାନେ ଦେଖ, ସାନ ସାନ ବେଲେ କଣା କରଲାଟା ଏବେ କାଢ଼ି ଦେଉଛନ୍। ଇ ନୁନି ମାନେ? ହଁ। ହଁ ଆଜ୍ଞା, ତାଟା ବି ଦେଖ ଆଜ୍ଞା, ତାଟା ଏଡ଼େ ଏଡ଼େ କଣା ଅଛି ଆଜ୍ଞା। ଏ ମା ସୁନିତା, ନି କାନ୍ଦ ରେ। ଆମ ସ୍କୁଲକେ ପଢ଼ି ଯିବୁ ମା।